बाबू तो डंगन नाई है बाता से तो मलाई कंदा आनबा मुझे छन्ना ले जाइसी ते गाधी पकासी देखा जाऊनी मत कौन शोष हो अरे मत भी शोष हो भीड़ बाहर शोष हो कोटी झरणार शब्द शुणा जाऊँगी नाई आज्ञा एटा पवन आइबे झरणा चल ए बाबू केने आइछो को मैंने गाधुची तुमको नाई दिस पर काए नहीं भीषण शोष होउछि तो पानी पीवा पाई आसीछु पान पीबो सला पानी कहले कोन पायन कहउछि सेटा किसो ई भाषा रे कथा होछि मु भी जान ता भाषा था नहीं नहीं पानी पीबू ठीक है को पान पिसारा तार पछे में गाधमी पायन माने कोन रे आगे भलो करी ता कथा बार्ता पूरा बुझंतु काला खुसर खुसरे उचको ना शोष होउछि तो पानी पीबू कहउछु ठीक है को पान पिसारा तार पछे में गाधमी अच्छा बुझी हला ता कथाटा कोन बुझी अनैले ता गादिबा जिनिस हमें देखि देलु सेति पाई ता भाषा रे हमको गाली को लच करूछि माडो फाडो इया पळैबा काकू डाकी देले एबे ठिसी बे पळैबी बेकार रहिबा ए आसीछु जते बेले पानी न पीजिबू पानी पीबे केते ए शोष होउछि पटे तो शोष नहीं नहीं पानी पीबू केते कहमी को पान पिसारा तार पछे में गाधमी बुझिया हां कोन कहले ये कहउछि कोन ना अरे तुम्हें पियो परे गाधेई ता गाधैला पानी को हम पीबा नहीं नहीं प्रथमे तुम्हें पानी पियो तापरे मो गाधेई भी कहउछि हां खाइबा तुम जिन सदा खाओ खाइबा जिनिस खाएबो तमे खाई आइछो कि पान पी आइछो को आमे पानी पीबा तमे केने आइछो तमे हेटा भी नाही जाने मुंड फुंड काम करे हेले देखाओ तुम जिन सब पीबा तम चारटा एक अछि भी तुमको नाही दिसबार आ गाड़ी तू क्रिएशन छन्ना पाइन बही जाउची कले कली चिब ढक ढक पी पकाबा हेले पीबा पाई जिनिस आनी च पीबा पाई जिनिस नाई को मैं गाधी आइछि तो एंता आइछि ना किछि नाही आनी आ केमिति करि से पानी पीबा हाथ अनला करी कि ना पानी पीबो को हाथ को गोंदाली करी पानी पीबा सेटा तो गोलिया हे दिबो से गोलिया पानी को पेट भीतर नै के रोग फोग नाना अवस्था होबा हाथ मुंदा करी कि ना पानी पीबो को हाथ रे मुत्ती करी पानी पीबा भलो बुद्धि सिखौछु ये पटे पेट रे नै बोली केते दूर दौड़ के आसीछु ये खइला कोन हाथ रे मुत्ती करी पानी पियो कोन ए मैं का बोलछि ती का बुच्चु को कोन बचाई भलो करी बुझंतु मा मो मुंड मुंड काम करनी आपण भी भाषा बुझ मु आको पीदी तापर कथा बार्ता जी सुन गो तो के तो देखले लागु छेंदा ते गोटे छोटा आए को या भीतर तुम जिनिस देखि देलु पान पीबा के तो नयबा के पड़बा पान पीबा के तो अनपा के पड़बा तुम तो छोटा आई को केनता करबो छी हसी गला मनीष पानी पीबा को हेले प्रथमे आटीबा को पड़िबो जदि पानी पीबा लोक जदि आटीबे केते बेले पानी पीबे मु सुनी थली लोक झाड़ा करबा बेले आटंती जदि न बारिया के प्रेस रे आटीबे जिनिस ए आंठे की अंजुला करी पीबा पाई कहउछि आंठे के अंजुला करी पीबा सेमिति कथा करता करू नानी मसला जिनिस ना ओरटे बुझी देली आ ए छोटा जे का करबो जानि छ कोन करबा पत्तर गुटे तुलबो पत्तर गुटे तुलिबा हेटा के मुंडी बनाबो सेतिरे मुती दबा तुमी किना पीबो
ଇଏ ବାଟେ ଠକା ए पान पियाचु पान पिगो एतकी रकम नाही का ଆଜ୍ଞା ଆଗ ପିଇଦେବି ଆଜ୍ଞା ୟାର ଭାଷା ମୁଁ ବୁଝିପାରୁନି ଆଜ୍ଞା ଇଏ କ'ଣ କ'ଣ କହୁଛି ମୁଁ ଆଉ ଟିକେ ଗଲେ ମୋର ଭାଷା ଭାଷା ବାହାରି ପଡ଼ିବ ମୁଁ ଆଗ ପିଇଦେବି ତାପରେ ଆଚ୍ଛା ଇଏ ଏତେ ବଡ଼ ଘାଇ ସେ ଘାଇରେ ଯଦି ପଡ଼ିଯିବେ ଆଜ୍ଞା ମୋ ଜିନିଷ ପତ୍ର ଭାଙ୍ଗିଯିବ ଆପଣ ସୁସ୍ଥ ସବଳ ପ୍ରଥମ ପିଅନ୍ତୁ ଆପଣଙ୍କ ଭିତରୁ ମୁଁ ଏସ୍ କରିଦେଇଯିବି এই দেখা এ কৌ তুঠর পানি পিয়া যায় দেখা দেখালো किती देखामी को কেতে থর দেখেই ছগো পয়েন্ট আরে তুমি সিনা সবদিনিয়া লোক আমি তো দিনিকিয়া লোক যদি ভিতরে ভিতরে কুমির ফুমির রইকি আমার ভিতরিয়া পাটକୁ যদি খাইদেলে কেমিতি করিবা তেণু করে দেখা এই দেখা কৌ তুঠর পানি পিয়া যায় দেখা আয়া হুশিয়ার দৌড়িকি চালি যান্তু নাই গোড়টা খসি গলে ଦେଖିକିରି ଆଜ୍ଞା ହାତଟା ପାଉଛି କି ନାହିଁ ନହେଲେ ମୋ ଗୋଡ଼ଟା ନମ୍ବେଇବି ଆଉ এই ছোট ଆଜ୍ଞା ପାଣି ପିଇବି କେତେବେଳେ ରେ କ'ଣ ହେଲା ୟାକୁ ଦେଖିଲା ବେଳ ଠାରୁ ତ ସଲା ମୋ ଶୋଷ ମେଣ୍ଟି ଯାଇଛି ଏଇଟା କ'ଣ ଶୋଷମେଣ୍ଟ ଆଉ ମେସିନ୍ ସଲା ଏଇ ଜଙ୍ଗଲରେ ପୁଣି ଏମିତିଆ ସୁନ୍ଦରୀ ମାନେ ଅଛନ୍ତି କି ରେ ଜଟ ଯାହାର କଥା ସୁନ୍ଦର ତା ଜିନିଷ ସୁନ୍ଦର ची तो के लाज नाही लागबा କାହିଁକି ଲାଗିବ कोई तो ची समान କଣ ହେଇଗଲା तोर घरे के मां पाय नाही ना ନାଇଲୋ ତୋ ପରି ଏମିତି ଛନ ଛନିଆ ସୁନ୍ଦରୀ ନାହିଁ ଅଛନ୍ତି ନାହାନ୍ତି ନୁହଁ ଅଛନ୍ତି ହେଲେ ତିନି ଚାରିଟା କୁଜି କେମ୍ଫି କାଣି ଖୋଦି ଏ ଜଟ ସଲା ଏଇ ପୋଷାକରେ ତ ସଲା ଏତେ ସୁନ୍ଦରୀ ଦେଖାଯାଉଛି ରେ ଏଇଟାକୁ ନେଇକି ଯିବା ଆମ ସହରକୁ ଜିନ୍ସ ପ୍ୟାଣ୍ଟ ଆଉ ଟି ସାର୍ଟ ବି ଦେଇଦେବା ଆଜ୍ଞା କେମିତି ଦେଖାଯିବ ମୋ ଭଳିଆ ହ୍ୟାଣ୍ଡସମ୍ ଦିଶିବ ଲାଜ ଲାଗୁଛି ନା ନାଇଁ ବେ ସଲା ହ୍ୟାଣ୍ଡସମ୍ ଦିଶୁଛି ପରି ଏଇ ଧର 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 ଏଇଟାକୁ ନେଇକି ଚାଲ ଭାଇ नाही ଚାଲ ମୁଁ नाही ଯାଏ ଆରେ ଭଲରେ ଯିବୁ ନା ଦେଖିବୁ ସାବର ବାବୁ ଆରେ କୋଉ ଶ୍ରାବଣ ବାବୁ ବେ ସାବର ବାବୁ କେହି ଆସିବେନି ସାବର ବାବୁ ଆରେ ଚାଲ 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 ବା কেবে কেতে মানে শ্রাবণ কিন্তু আটন করছে এই শ্রাবণী তোর কিছু এনতা नाही गो তুই যদি ঠিক বেলা নাই আইতে তু তুইলে মোর কাহি দিতা এই শ্রাবণ মজা চিরা কেবে কেতে মানে জট এ ছোট ভূতরে এ ছোট ভূতরে ये बापा मत छाड़ी दे रे बापा मो भीतर किछि नहीं खाली हाड़ हाड़ भर्ती होइछि देखो ना या भीतर मांस भरपूर रे अछि तू याको जेते खाइबार अछि खाइ जा रे बापा मा সেই মুহ सही नाक সেই আখি सही ओठ সেই বাল सही खाड़ सही तळ सही ऊपर সাগর সাগর এ সাগর কেমিতি বঞ্চিলু বে किए तो ट्रीटमेंट कला बे से डॉक्टर की कमिला तो ताई सब भागी दे पियाको আবে এ সাগর ফিরকে এই অভিনয় করনা অভিনয় তু হেউছু সাগর আবে মু কও সাগর নয় বুঝছি শ্রাবণ নাই তু কৌ শ্রাবণ তু হেউছু সাগর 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 আরে नाही गो এটা সাগর নাইছে এটা মোর শ্রাবণ বাবু আয় নাইছে গো এটা তোর সর্বন বাবু নাইছে এটা সাগর আয় এটা সাগর নাইছে গো এটা মোর শ্রাবণ বাবু আয় और सरबन बाबू आए হয় গো कुकुड़ा मारी करना दीछु नहीं ସେଥିପାଇଁ ତ ନେସି ହେଇଯାଉଛୁ ଆଉ ଅନେଇଲୁ ହେ ତାର ଯୌବନ ଦେଖି ତାର ବୟସ ଦେଖି
বায়া হে লুকি আবে সংসদের কথা উঠবা সংযত শিখৌଛୁ এଣ୍ଡୁଅ ଶଳା ରଙ୍ଗ ବଦଲାଉଛୁ ନାଇଁ ଏ ପାଖରେ ଗୋଟେ ଯାଇକିରି ମାଲ ପଟୁଛୁ ସେ ପାଖରେ ଗୋଟେ ଯାଇ ମାଲ ପଟୁଛୁ ନାଇଁ ଶଳା ସତ କହ ତୁ ସାଗର ନା ଶ୍ରବଣ? আবে মু কেথ কবি শ্রবণ বলি ঠিক ଅଛି ତୁ ଯଦି ସାଗର ନୁ ଯା ପଳା ଯା ଏଠୁ ଯା। ଯା ପଳା ଯା চাল শ্রাবণী ଏମାନେ ଭଲ ଲୋକ ନାହିଁ ଆରେ ହଁ। ଭଲ ଲୋକ ବୋଲି ଛାଡି ଦଉଛୁ ନହେଲେ ତୁ ଯେମିତି ଦିଶୁଛୁ ନା ତୋତେ ସିଙ୍ଗଡ଼ା ସହିତ ତରକାରୀ କରି ଏମିତି କେମିତି ସାର ତେଣୁଛି ଏଟା সাগর বাবা রে তোর কোন হয়েছে বাবা এ সাগর সাগর দেখিলি বাবা তো বাবাটা এসে রে সাগর এ বাবা তো বাবাটা এসে তো বাবা আসছে রে সাগর ও পোটা তোর কোন হয়েছে তোর সাগর এ বাবু বাবা হ্যাঁ বাবা বাবা তো বাবা রে বাবা হ্যাঁ বাবা বাবা এ দেখ শামুকা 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 দাদা ନାଇଁ ଏଇଟା ଚାକର ନାଇଁ ସେ ଏଇଟା ମୋର ଶ୍ରବଣ ବାବୁ সে তো শ্রবণ নয় সে হচ্ছে ମୋ ସାଗ ନାଇଁ ଏ ବା କହିଦେବି ଏଇଟା ମୋର ଶ୍ରବଣ ବାବୁ নাই সে বাবু আরে সাগর নাই সে শ্রবণ শ্রবণ তাই বাবা সে ମୋ ପୁଅ ସାଗର নাই সে ମୋ ପୁଅକୁ ଚିହ୍ନିବାରେ ମୁଁ କ'ଣ ଭୁଲ କରିବି ବାବା ତୁ କହିଦେ ତୁ ଶ୍ରବଣ ତୁ ସାଗର କହିଦେ ବାବା କିଏ କିଏ ତମାନେ ବାବା ଏମାନେ ପୁଣି କିଏ ବାବା ଆରେ ସେ ତ ମୋ ପଚାରୁଛି ମୁଇଁ କିଏ ନାଇଁ ଏ ବାବୁ ମୁଇଁ କିଏ ନାଇଁ ଗୋ ଆରେ ହଁ କିଏ ତମାନେ ଏ ବାବୁ ସେଦିନ କଥା ପାସି ଗଲୁ କାହିଁ ଗୋ ଯେମିତି ମୋକେ କଥା ଦେଇଥିଲୁ ଆରେ କିଏ ତମାନେ ହାତେ ଚୁଡ଼ି ପିନ୍ଧାବ କପାলে ସିନ୍ଦୁର ଦେବ মোকে তোর কন্যা বানাবো কথা দিব কে কথা নাই রকলু গো এ বা দেখো কা বলুছি ଏ ସାଗ ଏ ଶ୍ରବଣ ଶୁଣୁଛି তুই মতে কইଥିଲୁ মোর ঝিকে আমার ডঙ্গর মন্দিরে নেইকিনা সিঁদুর পিনামি হাতে চুড়ি পিনামি বলি হেলে মোর ঝিকে তুই এতকে জলদি ভুলি যাଉଛୁ ଆରେ ମୁଁ କୋଉ ସମୟରେ କଥା ଦେଇଥିଲି ଆଉ ତୁମ ତୁମର ପ୍ରଥମ ଥର ପାଇଁ ଦେଖୁଛି କାଣା କହିଲୁ ପ୍ରଥମ କରି ଦେଖୁଛୁ ବାଗ তোজি যে সব সপন নাই দেখিতি লাগে গো হাতে চুড়ি পিনমি কপালে সিঁদুর মাখমি তা সব সপন দাঁড়াই গলা ଏ ସାଗ ଏ ଭଉଣୀ ଏସବୁ କ'ଣ କହି ଯାଉଛି ଏ ସାମୁକା ଆରେ ସତରେ ମାନେ ମୁଁ ଜାଣିନି ମାନେ କିଏ ଆଉ ମୋତେ କ'ଣ ପାଇଁ ଶ୍ରବଣ କରୁଛନ୍ତି କିଏ সেই যদি সাগরায় তুই নিজে দেখ সে কেন আছে কানা পিঁধিছি আরে বদ এମାନଙ୍କର ବେଶଭୂଷା ଆଉ ସାଗର ବେଶଭୂଷା ପୁରା ସମାନ ଲାଗୁଛି ତାମାନେ ସାଗରେ ସବର ପଡ଼ି ଅଛି
অথচ আমরা জানিপারু না ইয়া ভিতরে কিছু না কিছু রহস্য ଅଛି ଆଉ ସେ ରହସ୍ୟଟା ବାପା ଝିଅ ଜାଣିଛନ୍ତି ନିଶ୍ଚୟ ହେଲା ମା ଏସବୁ ମା ମାଲ ସେ ଶ୍ରବଣ ହେଲା ମା ସେ ହଉଛି ମୋ ପୁଅ ସାଗର ନାଇଁ ସେ କଥା ଯଦି ମୁଁ କହିବି ବୋଲି ତୁ ମୋତେ ନ୍ୟାୟ ଦେବୁ ତ କହିଦେଲ ମା ପ୍ରକୃତ ଘଟଣା କ'ଣ ହେଇଛି କହିଦେ ମା ଏ ବା ସେଦିନର କଥା କହିଦେବି କାହିଁକି ଦିନକର କଥା ମୁଁ ୟାର ମୋର ବାକିନା ଡଙ୍ଗରକେ ଯାଇଥିଲ ମୋର ବା ଶିକାର କରୁଥାଏ ମୁଁ ଏଇ ରଙ୍ଗ ବିରଙ୍ଗର ପ୍ରଜାପତି ବାକ ସାଙ୍ଗେ ଖେଳୁଥିଲି ହେତକି ବେଲେ ବାବୁକେ ମୁଢ଼େ କାଇଟା ଭାଜତା କି ଜାନି ମୋଡ଼ ରକତ ବାହାରୁଥାଏ ମୁଁ ୟାର ମୋର ବାକିନା ଆମର ଘରକେ ଆଣିଲୁ ତାକି ସେବା ଯତ୍ନ କଲୁ ଯେତେବେଳେ ଜାଣିବାକେ ପାଇଲୁ ଯେ ତାର କିଛି ଶୋଣ ନାଇଁ ନ ହେଥିଲାଗି ମୁଇଁ ତାକେ ନା ଦେଲି ଶ୍ରବଣ ସେବା ଯତ୍ନ କରବା ଭିତରେ ଭଲ ପାଇ ବସଲି ଦୁହେଁ ଦୁହିଁକେ କଥା ଦିଆ ଦେଇ ହେଲ ହାତେ ଚୁଡ଼ି ଦେବା କପାলে ସିନ୍ଦୁର ଦେବା মোকে তার কন্যা বানাবা এবে সে মোকে নাই চিনবার বলেছে আমি কা করবে আমি মরে যাবি ନାଇଁ ମା ସେମିତି କହିବେନି ମା ଦେଖିବା ସିଏ ତ ତମକୁ ଜାଣିନେବା ଚିହ୍ନି କହୁଛି ଆଉ ସେ କେମିତି କଥା ଦେଲ ମା ପୁଣି ତାର ସ୍ତ୍ରୀ ଅଛି ଛୁଆ ଅଛି ଆଉ ତତେ ତ କେମିତି ଗ୍ରହଣ କରିବ ମା ନାଇଁ ମା ଆରେ ବୁଝିବାକୁ ଚେଷ୍ଟା କର এটা বুঝাবে ଖାଇବା ଜିନିଷ ଦିଅ ଏ କଣ ଖାଇବ ଗୁରସ ମୋ ପାଖରେ ଅଛି ଏ ଗୁରସ ବୁଝାବେ ଆରେ ବୁଝା ଶଳା ଅବାଗିଆ ପିଲା ଯେମିତି କାନ୍ଦୁଛୁ ନା ଏ ରେଙ୍ଗାର ସମସ୍ତେ ଦୌଡ଼ି ଆସିକି ଆମକୁ ବାଟେଇବେ ପିଲା ଚୋର ବୋଲିକିରି ତୋର ଯେତେ କଣ ଅଛି ସବୁ ଚୁଟି ଦେବି ବେ କଣା ଚୁଟି ଚୁଟି ଆଜି ଜଟ ହେଇଛି ମୁଁ ହେ ଶଳା ମଣିଷ କେତେ ଟେନସନ୍ ଏ ଦେଖ এবারে সমস্তে একজুট হেলেনি ହେଲେଣି আর আমার বিরুদ্ধে কৌশি ষড়যন্ত্র করুনথিবে তো କରୁନଥେବେ କ'ଣ କରି ସାରିଥେବେ ହେଲେ ଶୁଣ କାହାରିକୁ ଛାଡ଼ିବିନି କାହାରିକୁ ଛଡ଼ା ହବନି ଗୋଟି ଗୋଟି କରି ମାରିବି କେମିତି ଏହା ମାଧ୍ୟମରେ ଓ এইটাକୁ ঢাল କରି ସମସ୍ତଙ୍କୁ ଗୋଟି ଗୋଟି କରି ମାରିବି ହେଲେ ଏ ଜିନିଷ ଏ ପାଖରେ ଅଛି ବୋଲି ସେମାନେ କେମିତି ଜାଣିବେ ହାଁ? କେମିତି ଜାଣିବେନି କେମିତି ଜାଣିବେ ହଁ କେମିତି ଜାଣିବେ ଏ ଶଳା ଯେତେବେଳେ କାନ୍ଦିବ ସେମାନେ ଜାଣିବେ ଆମ ପୁଅଟା କୋଉଠାରେ ଅଛି ବୋଲି ସିଏ ତ କାନ୍ଦିବାଟା ବନ୍ଦ କରିଦେଲା ହଁ କାନ୍ଦିବରେ କେମିତି କାନ୍ଦିବ କାନ୍ଦିବ ମାର ଶଳା ଓ ମାର ଏ ଶଳାକୁ ମାର ଏ କାନ୍ଦିଲେ ଜାଣିବେ ତାଙ୍କ ପୁଅଟା କୋଉଠାରେ ଅଛନ୍ତି ତୋ ମା ମରୁ ମାର ମାର ଶଳା ମାର ଛଡ଼କୁ ଦେଇଦେ ମୁଁ ତ ହାତ ଯୋଡ଼ୁଛି ମୋ ଛଡ଼କୁ ଦେଇଦେ ବାବା ଛଡ଼ କାଟିବା ଛଡ଼ ଦେଖୁଛି ଛୋଟ ତୁ କହୁଛି ତୋ ହାତ ପଡୁଛି ଛୋଟ କାକୁଛି ପୁରା ତୋ କାରଣ ଶୁଭା ଯାଉନି ଆରେ ଛୋଟ ତୁ କହୁଛି ଆରେ ତୋ ତ ହାତ ଚଣ୍ଡାଳ ଆରେ ଛୋଟ ତୁ କହୁଛି আরে হস কর আরে ছোট কাঁদুছি দেখতে কাঁদু তো তো বাহাদুরছি যত ଆମେ ଦେଖିଲୁ ଶଳା ଚିଙ୍ଗୁଡିଟା ନ ଗୁନ୍ଥୁଣ ଶେଉଳ ଗୁଡାକ କେମିତି আরে ছোট তো ଦେଇଦେ ବାବା ମୁଁ ତ ହାତ ଯୋଡ଼ୁଛି ଦେଇଦେ ବାବାକୁ আরে মজা নিতে দে ছোট কাঁদুছি ছড়ে দিতে তো তো বাহাদুরছি সে ছড়াতে দে ছড়াতে করছি আন্ঠা হবে ছড়াতে করছি আন্ঠা হবে ছড়াতে করছি ভাই এ আন্ঠু মারিকি বস হবে ছড়াতে ভাই কাঁদুবে
কথা বলে ডিস্টার্ব করছি নন সেন্স ଏର କାନ୍ଦିଲେ କେମିତି ଏମାନଙ୍କ ଛାତିଟା ଫାଟିବ ଆଗ ଫଟେଇବା ଲୋକ ମୁଁ ଆଉ ନା ଏଇ ବେଶୀ ଫୁଟାଣି କର ନା ଅନେଇଲ ସେଇଟା ହେଉଛି ରିମୋଟ ଆଉ ତମେ ମାନେ ହଉଛ ଟିଭି ବେଶୀ ଯଦି ହୁସିଆରି ଦେଖେଇବ ସୋଲାର ବ୍ୟାଟେରୀ ଖୋଲିକିରି ସୁଇଚ୍ ଅଫ୍ କରିଦିଆଯିବ ସେତିକି ବେଳେ ପାସୱାର୍ଡ ବି ମିଳିବ ନାହିଁ ଶଳା ଏ ଛୋଟ ଆଜ୍ଞା ଏ ଶଳା ଶବର କ'ଣ ରଖିଛି କ'ଣ ରଖିଛି ମାନେ ଆ? ଓ ଏବେ ଦେଖ ଆଜ୍ଞା ଦେଖିବ କେତେବେଳେ ତା ଝିଅଟା ତା ପାଖରେ ନେସି ହେଇଗଲାଣି ଦେଖ ଶଳା ବାପ ସହିତ ଶଳା ଏତେ ବଡ଼ ହେଲୁଣି ଶଳା ନେସି ହେଇକି ବସିଛୁ ନାଇଁ କାହା ଘରେ ଆ? ହ୍ୟାଣ୍ଡସେପ୍ ନାଇଁ ନାଇଁ ଥଣ୍ଡା ହେଉଛି ତ ଏ ଏ ଶବର କ'ଣ ରଖିଛି ଏ ସବର ଦେଖା ତୁ କ'ଣ ଧରିଛୁ ଦେଖା ଏ ନେଇ ଯା ଏଟା, ସେଇଟା ତୋ ଜିନିଷ ଦେଖା ତୋ ଜିନିଷ ଦେଖା କ'ଣ ଧରିଛୁ ଦେଖା ତୋ ଜିନିଷ ଶଳା କାଲା ନେଇକି ଦେଖା ତୋ ଜିନିଷ ନହେଲେ ଉଠେଇ ଦେ ଉଠ ଖତମ ଭାଇ ଉଠା ଉଠା ସେଇଟା ଆଉ ଜଟ ସେଇଟା ଦେ ଶଳା ଯନ୍ତ୍ରପାତି ଧରିକି ବୁଲୁଛନ୍ତି ଦେଖା କ'ଣ ଧରିଛୁ ଦେଖାବେ ଆଉ ଧରିଥିବ ଇଏ ଶଳା ଶଳା ବ୍ୟାକ୍ ସାଇଡରେ ରଖିଥିଲା ଆଜ୍ଞା ଏଇ ଜିନିଷକୁ সব জানুছা মই সব জানুছা মই সব জানুছা মই ଆଜ୍ଞା କିଏ ଗୋଟେ ମୋ ପଛପଟୁ କଥାବାର୍ତ୍ତା କଲାଣି ଦେଖୁନାହାନ୍ତି ଆଜ୍ଞା ତା ମୁନିଆ ଇଏ ଆପଣ ଆପଣ ପଟରେ ମୁହଁ କରିଛି ଇଏ ଆପଣ ପଟରେ ଫୁଟିଯିବ ଦେଖୁନାହାନ୍ତି ଶଳା ଏ ଜିନିଷ କୋଉଠି ମିଳିଲା ରେ ଆଜ୍ଞା ଏମାନଙ୍କ ଦେହ କ'ଣ ଚିକଣିଆ ହେଇଛି ଏବେ କେମିତି ଚିକଣିଆ ନ ହବ ଏସରେ ଜଙ୍ଗଲରେ ରହୁଛନ୍ତି ବରାହ ଘୁଷୁରି ମାରି ଖାଉଛନ୍ତି କେମିତି ଦେହଟା ଚିକଣିଆ ହବ? ସେଥିପାଇଁ ତ ଇଏ ଶଳା ସବରର ପେଟ ଘୁଷୁରି ପେଟ ବୋଲି ଆଉ ବୋପା ମା ଫୁଟି ଫୁଟା ଯିବ ନା ରେ ବୋପା ସଳିତା ଉପରେ ଥିବା କଥା ସେଟା ବେଣ୍ଡରେ ଅଛି ନା ରେ ବୋପା ଯାହା ହେଉ ଜଟ ଏତେ ଦିନ ପରେ ମାହାରା ଖୋଲିଗଲା ଏତେ ଦିନ ପରେ ଖୋଲିଗଲା ତୋର ମୋର ଖୋଲିଗଲା ଖୋଲି ଯାଇଛି ନାଇଁ ତ ମତେ ଖୋଲିଲା ଖୋଲିଲା ବୋଲି ଆଉ ତୁ କେମିତି ଜାଣିବୁ ମୁଁ ଜାଣୁଛି ତୋର ଖୋଲି ଯାଇଛି ମୋର ଖୋଲି ଯାଇଛି ତୋର ଖୋଲି ଯାଇଛି ମୋ ବିଦ୍ୟାରାଣୀ ବିଦ୍ୟାରାଣୀ ଭାଷା ଖରାପ କରନ୍ତୁ ନାହିଁ ଏପଟରେ ପିଲା ଟେନସନ୍ ଏପଟରେ ବୋମ୍ ଟେନସନ୍ ଏପଟରେ ଶବର ଟେନସନ୍ କେତେ ଟେନସନ୍କୁ ମୁଣ୍ଡିକି ଆଉ ଖୋଲିଗଲା ବୋଲି ଆଉ ସେ ଆରେ ତୋ ଭାଗ୍ୟ ଖୋଲି ଯାଇଛି ମୋ ଭାଗ୍ୟ ତୋ ଭାଗ୍ୟ କ'ଣ ଆପଣ ଭଗବାନ ଆଁ? ଭଗବାନ ମୁଁ ଜାଣୁଛି ତୋ ଭାଗ୍ୟଟା ଖୋଲିଗଲା କେମିତି ଖୋଲିଗଲା କେମିତି ଖୋଲିଗଲା ହଁ? ଏପଟେ ଅନା ସେପଟେ କିଛି ନାହିଁ ରେ ଏପଟେ ଓହୋ ଛନ ଛନିଆ ଭାଜି ଶାଗ ଆଉ ଇଏ ଗାଈ କାହାର ଭବିଷ୍ୟତରେ ହେବ ତୋର ବିନା ବାଛୁରୀ ଗାଈ ଶଳା ବାଛୁରୀ ଅଛି କି ନାହିଁ ମୁଁ କେମିତି ଜାଣିବି ବୋଧେ ବାଛୁରୀ ବୋଧେ ଅଛି ଆଉ ତା ପାକସ୍ଥଳୀକୁ ଦେଖିଲେ ଜଣା ହେଲେ ଶୁଣ ଏହାରି ସହିତ ମୋରି ସାମ୍ନାରେ ଆଜି ନାଚି ୟାରି ସହିତ ମୁଁ ଡ୍ୟାନ୍ସ କରିବି ତା କାନ୍ଧରେ ହାତ ଦେଇକି ତା କନ୍ଦାରେ କନ୍ଦାରେ ନୁହେଁ କାନ୍ଧରେ ୟାକୁ କନ୍ଦା ଅଛି କି କାନ୍ଦ ଅଛି ମୋ ବିଦ୍ୟାର ମୁଁ ଜାଣିପାରୁନାହିଁ ମୋ ବନ୍ଧା ଏ ଛଟକି ଛଇ ଛଇଳି ରାଧା ଉଠବେ କାହିଁ ମୁହଁଟାକୁ କରୁଛି ଉଠିବୁ ନା ନାହିଁ ଆଜ୍ଞା ଡାଲମାଟା ଟିକେ ଅଧିକ ଠେସି ଦେଇଛି ଓ ସେଥିପାଇଁ ଉଠିବା ପାଇଁ କଷ୍ଟ ହେଉଛି ଆଁ? ଉଠବେ ଉଠେଇ ଦିଅ ଉଠିବୁ ନା ନାହିଁ ବେ? ଉଠେଇ ଦିଅ ଶୁଣୁ ଏ ଚଟ ସହିତ ଆଜି ମୋରି ସମ୍ମୁଖରେ ନାଚିବୁ মুই নাই নাচি তোর কথা নাই মানে ତୋର ବୁହା ଯେ ନାଚବା ତୁଇ କାଣା ନାହିଁ ନାଚୁ মোর বা বি নাই নাচে মুই বি নাই নাচি ଉড়େଇ ଦେବି ଦେଖ নাই নাচি মুই ନାଚିବୁ ନା ନାହିଁ ବେ নাই নাচে ନାଚିବୁ ନା ନାହିଁ ବେ নাই নাচে মুই নাচি ইস এ
ଏମିତି ଦେଖ ନାଲୋ ମତେ ନାଜ ମାଡୁ। তোকে নাই দেখবার গো তো ছোটা গোড় কি দেখুছে ଶଳା ମୂଳରୁ ତୁ ମୋ ଜିନିଷକୁ ଦେଖୁଛୁ ଏ ପର୍ଯ୍ୟନ୍ତ ମନ ବୁଝୁ ନାହିଁ। ହାଁ ତୁ ଗୋଡ଼କୁ ଦେଖେ ମୁଡ଼କୁ ଦେଖେ ଯାହାକୁ ଦେଖ ମୁଁ ରେଡି ଆଉ। এতি কহ কি নাই হক গোটে গোটে তো ভাঙ্গিছে না মোর সঙ্গে যদি নাচু পেলে আর গোটে বি ছাড় খাই ଯିବା। ଆଜ୍ଞା ଇଏ କ'ଣ ଗୋଡ଼କୁ ଛାଡ଼ ଖାଇବ କହିଲେ? ଖେଳଟା ଦେଖେଇ ଦେ ମୋର ତ ପୁଅ ମୋର ତ ହେଲେ କ'ଣ କରିବା ଆଜ୍ଞା ଗୋଟାଏ ଗୋଡ଼ ନାହିଁ ବି ଟେନସନ୍। ଏବେ ପଞ୍ଚ ଇନ୍ଦ୍ରିୟରୁ ଶଳା ଗୋଟିଏ ଇନ୍ଦ୍ରିୟ ସିନା ଗଲା ଆଉ ଚାରିଟା ଇନ୍ଦ୍ରିୟ ତ ସବଳ ଅଛି। ଏଇଟା ତ ମେନ୍ ଇନ୍ଦ୍ରିୟ ଆଉ ଦେଖୁନାହାନ୍ତି ମେନ୍ ଇନ୍ଦ୍ରିୟ ତ ଗୋଟାଏ ସାଇଡରେ ନସି ଯାଇଛି ଆଉ। ଯାହା ହଉ ଏତେ ଦିନ ପରେ ଖୋଜା ଖୋଜି କଲା ପରେ ଏ ରେଙ୍ଗାରେ ଗୋଟେ ବୁଢ଼ୀ ସୁଡ଼ି ଆଡ଼ଜଷ୍ଟ କରିବି ବୋଲି ଭାବୁଥିଲେ ଶଳା ବୁଢ଼ୀ ସୁଡ଼ି ଗୋଟେ ପଟେଇ ପାରିଲେ ନାହିଁ। ସବୁ ତ ଖାଲି ହେଇଗଲେ ବୁଢ଼ୀ ସୁଡ଼ି ତ ପଳେଇ ଗଲେ ଆଉ। ଆଉ ସକାଳୁ ସକାଳୁ ଗୋଟେ ଛନ ଛନିଆ ଭାତି ଶାଗ ପାଇଗଲି ଆଉ। ଆରେ ଆଜି ମତେ ମିଳିଗଲା ମୋ ମନ ମୟୁରୀ ଧରି କରି ଏବେ ଦେବି ପେଟ ସାଟ ଚିରି ବହୁ ଦିନୁ ଖୋଜି ଖୋଜି ପାଇଲି ତୁମକୁ ଆଜି ତୁମେ ମୋର ଗୁଡ଼ା ଫୋଏରି। ଭାଷା ଖରାପ ହେଇ ନା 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 ତୁମେ ମୋର ମନ ମୋଏରି ପି। এই ছোটা তোকে হাপর মারুছে কাইকু କ'ଣ କହିଲା ଆଜ୍ଞା ଇଏ ହାପର ମାରୁଛି କହିଲା ଇଏ? ତା ଭାଷା ତୁ ବୁଝିବୁ ମୁଁ ବୁଝିପାରୁ। ହଁ ତାକୁ କୁଣ୍ଡଉ ଥବ। যে ছোটা গো মোর সঙ্গে নাচু পেলে বেশি দুঃখ বাগো କ'ଣ ଦୁଃଖିବ? ମାରଣ ମୋ ମୁଣ୍ଡ। ছোটা গোড় দুঃখ বাগো ତାମାନେ ତୁ ଗୋଡ଼ର ଡ୍ୟାନ୍ସ କରୁନୁ ହାତର ଡ୍ୟାନ୍ସ କରୁଛୁ? ଆଜ୍ଞା ଅନେଇଲେ କେତେ ଟେନସନ୍ କଥାବାର୍ତ୍ତା କଲାଣି ଇଏ ମୋତେ। ଅନେଇଲେ ମୁଁ ସ୍ତ୍ରୀ ଖୋଜି ଖୋଜି ଅନ୍ତ ସନ୍ତ ଗୋଟାଏ ବି ପଟେଇ ପାରିଲି ନାହିଁ। ସବୁ ତ ସୁଇଚ୍ ପାସୱାର୍ଡ ଲାଗିଛି ଆଉ ଖୋଲିବାର ଚାନ୍ସ ନାହିଁ। ଦେଖୁନାହାନ୍ତି ଇଏ ପାସୱାର୍ଡଟା ରେଡି ଥିଲା। ଓହୋ କି ଭାଗ୍ୟ ମୋର ଥଣ୍ଡା ଦିନରେ ପାଇଗଲି ଜିନିଷ ଆଉ। ଓହୋ ମୁଣ୍ଡ ପିଟି ଦେବି ଆଉ। ତେଣୁକରି ଅନେଇଲ ଭଲ କି ଜମେଇକି ବାଡ଼େଇବ ନହେଲେ ତୁମ 2-3 ଜଣର ବ୍ୟାଟେରୀ ଖୋଲିକି ତୁମକୁ ବି ସୁଇଚ୍ ଅଫ୍ କରିଦେବି। ମୁଁ ବହୁତ ଟେନସନ୍ ଅଛି। ଆରେ ଦେଖୁଛ କ'ଣ ମଜା କବିତା କ'ଣ ଆଜ୍ଞା ଇଏ କହୁଥିଲା ଆଜ୍ଞା ବିନା ବାଛୁରୀ ଗାଈ କହୁଥିଲା ଆଜ୍ଞା এটা গাই নো মহিষী। কাইটা ভাবলু গো ডোঙ্গর তলে নাই মুই গোড়কে পুরা চুন্দি দেমি। ହଁ ଗୋଡ଼କୁ ଚୁନ୍ଦିବୁ ଶଳା ୟାକୁ ମୋ ସ୍ତ୍ରୀ ବୋଲି ଭାବୁଥିଲି ଆଜ୍ଞା। ଇଏ କେତେବେଳେ ହବ ମୋ ସ୍ତ୍ରୀ? ମୁଁ ୟାର ସ୍ତ୍ରୀ। ସ୍ୱାମୀ ନମସ୍କାର। ମୋତେ ଗ୍ରହଣ କରନ୍ତୁ ସ୍ୱାମୀ। ଦରକାର ନାହିଁ ଆଜ୍ଞା ଏ ଭଳିଆ ଏଣ୍ଡରା ଚଣ୍ଡୀ ମାଇକିନା। ଆପେ ବଞ୍ଚିଲେ ବାପର ନା। ଏ ସାବୁକା ସାବୁକା ଆରେ ଉଠ। ଆରେ ପୁଅଟାକୁ ନବନି? ହଁ ନାଇଁ ନାଇଁ ପୁଅଟାକୁ ନବନି। ଆରେ ଆସ। ଆରେ କାଇ ଭୟ କରୁଛ ନା କଣ? ଆସ ଆରେ ପାଖକୁ ଆସ ପୁଅଟାକୁ ନିଅ। ଆରେ ନିଅ ନା। ଶୁଣ ଗୋଟିଏ ସର୍ତ୍ତରେ ପୁଅଟା ଦେବି। কি সরকারে ଏବେ ସଲା ମୁଁ ତୋତେ ଏକ ତରଫା ଭଲ ପାଇ ବସି କଣ ମୁଁ ଭୁଲ କଲି? আরে মুই কোন কথা ভাবে কইতিলি ନାଇଁ ମୁଁ କଣ ଭୁଲ କଲି? হ্যাঁ তো ভুল করিছ আরে থরুটিয়ে ମୋ ମନ କଥା ବୁଝିପାରିଲୁନି? ଆରେ ଥରୁଟିଏ
ମୋ ମନର ଆଭାସ ଚିହ୍ନି ପାରିଲୁନି। ହେଲେ ଶୁଣ, ଆଜି ଏ ସମସ୍ତଙ୍କ ସମ୍ମୁଖରେ ମୋ ଦି ଗାଲରେ ଦିଟା ଚୁମା ଦେବୁଲ। ଛୁଆଟା ତ ହାତରେ ଅଛି ବୋଲି ଯାହା କର୍ତ୍ତା କରୁଛି ନାଇଁ ଭଲରେ କୋଉ ଛାଡ଼ି ଦେଇକି କରୁଛି। ଶାମୁକା ସହିତ ମୋ କଥା ହେଉଛି। ଶଳା ତୁମ୍ଭମାନଙ୍କ ଛାତିଟା ଫାଟି ଯାଉଛି। ମରିବୁ ଶଳା, ଆଗ ୟାକୁ ମାରିଦିଅ। ତୋତେ ଆଗ ମାରି। ଇଏ ଶଳା ତ ସବୁ ସାଇ। ତୁ ନ ମଲେ ଏ ଶାମୁକା କେବେ ମୋର ଖାଇ ଆରେ ମତେ ମତେ ମାରିଦେ। ଆଗ ତୋତେ ମାରିବି, ଏବେ ତାପରେ ତୋତେ ମାରିବି। ତୋତେ କ'ଣ ଛାଡ଼ିବି? ମତେ ମାରିଦେ। ଶଳା ସବୁ କାର୍ଯ୍ୟରେ ବ୍ୟାଘା ସୃଷ୍ଟି। ଆରେ ମତେ ମାରିଦେ। ସେ ଛୁଆଟା ଆଗ ତୋତେ, ତାପରେ ତୁ, ତାପରେ ୟା। ନାଇଁ ନାଇଁ ଖାଇବି ନାଇଁ ମାରିଦେବି। ବାପ ଲାଗିବ ମରିବୁ ବେ ଶଳା, ଛାଡ଼ିବିନି ବେ। बागो ए बा आज तो चेके काहेला जिनकी कटाउटी मारी दिली केंता कांद दिला आज तो चेके काहेला ए बा तुझी जिन सब सपन नाही देखी दिला की गो हाते चोरी बिनवे कपाले सिंदूर वाकवी ता सब सपन धाराई गला ता सब सपन धाराई। ए भौणी सतरे तुम मो संग केते भला पाओ सतरे तुम मो संग केते भला पाओ जे शेष तरी तुम जीवन को तुम नीचे मर पड़ गया। तो इसना तो सागर के पाइलू तो इसना तो को के पाइलू हेले मोही मोर साबर बाबू के नाई पाई हाथे चोरी नाई बिंदी। ए भौणी तो इच्छा निश्चय पूर्ण बोलो तो समटा को निश्चय पूर्ण करबी। ए सागर समुख आज ए बाप झील को पाई बोली मु तुमको फेरी पाई। आज ए बाप झील को पाई मो मो पुओ को फेरी पाई। एते सब हेला पर भी तमे पर ए भौणी निश्चय पूर्ण करबनी। निश्चय पूर्ण करबी समुख सबड़ इच्छा ठीक निश्चय पूरण करी। हाँ सागर तेरे नियम हाथ शंखा आउ नियम मथार सिंदूर पिंधे दियो से भौणी को और शेष पूर्ण कर दियो सागर शेष पूर्ण कर दियो। इससे बड़े मुझे कौ समय कथा देती मुझे मन श्रावणे हेले ठीक बुझे पार्चे श्रावणे तू मत कितने भल पाऊलु बोली श्रावणे तू मत क्षमा कर सब श्रावणे तू मत क्षमा कर दो। ईश्वरे तू चाहता मधुर शंका मधुर सिंदूर देवे बोले ईश्वरे तो इच्छा ठीक मुझे निश्चय पूर्ण करी श्रावणे तो इच्छा ठीक मुझे निश्चय पूर्ण करी। सरे मिछे मिछे का कौठे पाघर सरे गला सम्मुख खेल जे आवर ना तमारा
ଅଧିକା ହାତେ ଚୁଡ଼ି ପିନ୍ଧାଲ କପାଳେ ସିନ୍ଦୁର ଦେଲ ମୁଖିରେ କନ୍ୟା ବନାଲ ଆଇବି ଗ୍ରୁପ ସଦା ए बा তোচি হাতে চুড়ি পিনলা কপালে সিঁদুর মাখলা তোচি চুদুর পাখি গো তোচি সপন পুরালা গো মা গো নতনে মোর নমো তোর নতনে মোর नमो तोर आ आ मोर गोटे बोली हेले अरे आज मते से चारी करी बोलाला थाई बाबा सब बाबा तो सेमिति को ଆପଣ ସେମିତି କୁହନ୍ତୁନି ସେମିତି କୁହନ୍ତୁନି ବାବା ସବୁ ବାବା ଆଜି ଶ୍ରାବଣ ସ୍ନାମକୁ ଛାଡ଼ିକି ଚାଲି ଯାଇଛି ହେଲେ ସାମୁଖର ଆପଣଙ୍କ ଝିଅ ନୁହଁ ସବୁ ବାବା ଆଜି ଦିନଠୁ ଆପଣ ଏ ସାମୁଖର ଶ୍ରାବଣକୁ ଦେଖିବେ ଆଜି ଦିନଠୁ ଆପଣଙ୍କ ସେବା ଯତ୍ନ ମୁଁ କରିବି ଆପଣଙ୍କ ଭଲ ମନ୍ଦ ମୁଁ ବୁଝିବି ଆଉ ଆପଣଙ୍କୁ ସୁଖ ଦୁଃଖର ସାଥୀ ମୁଁ ହେବି ବାବା ଆପଣଙ୍କୁ ସୁଖ ଦୁଃଖର ସାଥୀ ମୁଁ ହେବି हेले मोर जी श्रावणी के कारण इदी तनु कोलजा डाल गए सारी के ସେମିତି କୁହନି ବାବା ସେମିତି କୁହନି ଆପଣଙ୍କୁ श्रावणी ଆପଣଙ୍କୁ ଧୈର୍ଯ୍ୟ ଧରିବାକୁ ହବ ବାବା मुई भी तोर पाके आउछ रे मां ସବର ବାବା ସବର ବାବା मुई भी तोर पाके ସବର बाबा तमर किछ बाबनी ସବର ବାବା ତମର କିଛି ହବନି ବାବା ତମର କିଛି ହବନି ସବର ବାବା सबर चोरी আমি আছি না বাবা এই সরম সবর বাবা নতনে মোর নমো তোর আ सागर बाबा रे सब कौन ही गला देख देखो आखि आगे रे तीजा जीवन चले गला बाबा आज मो पाई बोले आज ए बाबू जग आशा पवन न सरिबा पूर्वर चली आसला से दुख सावड़ा हेले बाबा এবার কাছে অবস্থা করছে বাবা সামান কমো কেবে বন্ধ ছাড়িবি রে বাবা কেবে বন্ধ ছাড়িবি বাবা সেবার মহাত্র খোঁজে যদুরা সেবার যেমি তেলে খোঁজি নিপাত করিবা হেলে বাবা আ বাবা এই বাপু জীবন দিছନ୍ତି ତାଙ୍କର ସବୁ ସଂସ୍କାର ସାରି ଚାଲିଯିବା ସେ ନର ହତ୍ୟାମାନଙ୍କୁ ଖୋଜିବା ପାଇଁ ଚାଲ ବାବା ସେ ମନେ ଖେଳ ଚାଲ ଆଉ ବିଳମ୍ବ କରିବାନି ঠিক আছে বাবা আজি ঠল লাইবে রাস্তা মর তবে জীব তো বাটে মো জীবি মো বাটে পহঞ্চিবা ঠিকଣା অলগা মর তবে না মো ভাগ্যরে মো নাহি তম ভাগ্যরে আজিঠু অলগা রাস্তা মর না তমে মর নমো তোর না তমে মর নমো তোর
ସେଇ ସାଗରଟାକୁ ମାରୁ ମାରୁ ଶଳା ସେଇ ସବୁରି ଝିଅ ପେଟରେ ବାଜିଗଲା ରେ। ସବୁବେଳେ তুমি অনসক্সেস মতে যদি দেইথান্ত গোটাই মানে সফা করে দেইথাନ୍ତି এবারে এবারে আমাকে একটু রখাই দেবে রখাই দেবে চাল পলাইবা কুয়াড়ে কুয়াড়ে পরে রাজ্য ছাড়ি পলাইবা রাজ্য ছাড়ি পড়ো আউ। কুয়াড়ে যাই এই সীমান্ত ছত্তিশগড় পলাইবা রে ছত্তিশগড় ওড়িশা ছাড়ি পলাইবা ଆପଣ ବହୁତ ଟେନସନ୍ ଆଉ କେମିତି ଟେନସନ ନ ହେବି ଆଜ୍ଞା ସେ ଟେନସନକୁ ଦେଖିଲା ବେଳକୁ କଥା ଗୋଟେ ମନେ କଣ ମନେ ପଡୁଛି କହିଦେବି ମାନେ କଣ ମନେ ପଡୁଛି আরে গোবিন্দ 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 বোতলু ঢালু থিলু মদ সেই মদকু পান করি বোলাউ থিলু গুন্ডাগিরি জীবনে হেলু আমি গুন্ডা এবে বাহারি বরে লেন্ডা এই, তোর সেই প্রবচনটা থাও সেই রাজার স্বর্ণ অলঙ্কার তো পাখরে ଥିଲା থিলা আহ? থিলা ସେଇଟା ଏବେ ସେଇଟା ଏ ପାଖ ପଡ଼ିବ ଶଳା ନୂଆପଡ଼ାରେ ଏଠି ବିକ୍ରି କରିଦେଇ ଶଳା ଏପଟେ ଦେଇକି ପଳେଇବା আপন পরে রাইজর রাজা ରାଜାର ଶଳା ବାହାରି ଗଲାଣି ମଜା গজা বাহারি গলানি ଗଜା ନୁ ଏବେ ମଜା ଏ ଚା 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 ଏଠି ରହିବା ଆର ଆଉ ସେଇଟା নাই ଆପଣ ରାଜା କଲା ଦିନ ମଦ ମାଂସ ମୁଁ ତ ନିଜେ ଯୋଗାଡ଼ କରିଥିଲି ଏବେ ଆର ଆପଣ କିଏ ଆପଣ କିଏ ଆପଣଙ୍କୁ ଆଜି ବେ ଶଳା ତ ଦେଖିବା ଜିନିଷ ଖରାପ ଅଛି କି? ନା ସବୁ ଠିକ ଅଛି ଆପଣ କିଏ ମୁଁ ଆପଣଙ୍କୁ ଜାଣି ନାହିଁ କି ଚିହ୍ନି ନାହିଁ ଆପଣ ମତେ ଏଥର- ଚିହ୍ନିଲୁ ନା ନାଇଁ ନାଇଁ ମତେ ଚିହ୍ନିଲୁ ଶଳା রে দিগ্বিজয় দেখ কি আসছি চিঠি পারছো দেখ শালা ওড়িশা মহারাজ ମୋର ଭୂମିଷ୍ଠ ପ୍ରଣାମ ଘେରା ଆଜ୍ଞା କରନ୍ତୁ ପ୍ରମାଣ ପ୍ରମାଣ ଇଏ ଆମର ଭୁଲ ହେଇଯାଇଛି ପ୍ରଣାମ ପ୍ରଣାମ ଆମକୁ କ୍ଷମା କରିଦିଅନ୍ତୁ ମହାରାଜ কোটা মহারাজ ଆରେ ଏଇଟା এটা କଣ? মহারাজ ହଁ আরে এইটা গোটে দাଣ୍ଡর ভিকারি କିଏ କହିଲା এইটা গোটে বদ্ধ পাকল କିଏ କହିଲା ভূত কইছিলা মনে পকাবে ଏଇଟା ହେଉଛନ୍ତି ଆମ ମହାରାଜ কোটা ମହାରାଜଙ୍କୁ ଚିହ୍ନିବାରେ ମୋର କେବେ ଭୁଲ বহু ହୁଏ? চিনিবা লোক এই, ତୁ କିଏ ତୁ କିଏ? ତୁ କିଏ ସବୁ ଭାଇ, ମୁଁ କିଏ ଜାଣିଛୁ? ସେଇ ସବୁ କାର୍ଯ୍ୟରେ ଶଳା ତୁ ଷଣ୍ଢ ପୁରଉଛୁ হ্যাঁ କିଏ ବେ ଶଳା তো চম্বদত্ত এই, ଚାপ ভাই মো কিଏ কইদিও दिग्विजय देख ठाकुर की विचित्र लीला अरे गंगा नदी में पाद खसी भासी जाइथिला मो भाई को फेरी पाइछि হ্যাঁ ए हेउछि मो साना भाई जाजत केसरी সানো বাবু প্রমাণ ସାନ ବାବୁ। প্রমাণ প্রমাণ ନମସ୍କାର নম ଆମେ ଆପଣଙ୍କୁ ଚିହ୍ନି ପାରିଲୁନି ନମସ୍କାର, ନମସ୍କାର। ସେଥିପାଇଁ ଆପଣଙ୍କୁ ଭୁଲ ମାଗୁଛୁ ଆଜ୍ଞା। କ୍ଷମା କରିଦିଅନ୍ତୁ কাই ভুল মাগিছ ମହାରାଜ ମୋର ଭୁଲ ହେଇଯାଇଛି নাই নাই কিଏ কোন ভুল করিছ ଆମେ ଏ ରାଜ୍ୟରେ ଜମା ରହିବୁନି নাই নাই। আরে তোমাকে কি তড়ি গেছে ଆମେ ପଳେଇବୁ। নাই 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 আরে শুনাও মহারাজ নথিবা সমୟରେ ଭୁଲ ହେଇଯାଇଛି କାନ ଧରି ବସୁଛୁ আরে কাই আরে কি বড়িছ আরে শুনাও মহারাজ নথিবা সমୟରେ রাজ্যটা সুপরিচালিত করছ তেণু মহারাজ খুশি তোমাকে পুরস্কার দেবে ভাই এইটা ধরিল ଆଉ বড় বড় পুরস্কার দিয়ে মই এটি ଅଛି সরা জিপে কোয়াড়ে ନା ଆବଶ୍ୟକ ନାହିଁ ପୁରସ୍କାର কাইকি কাইকি ଆମେ ରାଜ୍ୟ ଛାଡ଼ି ପଳେଇବୁ କାହିଁକି ପୁରସ୍କାର ନେବନି ଏତେ ପୁଣ୍ୟ କାମ କରିଛ ଏତେ ଭଲ କାମ କରିଛ ପୁରସ୍କାର ନେବନି ଭାଇ ଦିଅ ଆଉ ଦେଖୁଛୁ କଣ ମରିଛି ତରେ ମାରିବ ନା କଣ ये बुआ जनता मार के देखी तो लगे पाड़ भारी जीवर और रोई भी नहीं है रेंग रे रोई भी नहीं मोर बेंग मार कर दे माने पड़े भी रोई भी नहीं रे बापा माँ पे बंचिले बापर ना मु देखिली आप କୁଆଡ଼େ ଯିବୁ ବେ? ପଛପଟା ଫୁଲି ଗଲା ଓରେ କୁଆଡ଼େ ଯିବୁ ମୁଁ ପଳେଇବି କୁଆଡ଼େ ଯିବୁ ପଳେଇବି ଆଉ ଯାଉନୁ ହଁ ଚା ଏଥର ବନ୍ଦ ନା ଯା। ଦୁର୍ଗା ଜଟ ପାଇଲୁ ଘରେ ବାଟ ବାଟ ତ ପାଇଥିଲି ଛୋଟଟା ଫାଟ ଏପଟେ ଯାଉନୁ ଏପଟେ ଯିବି ଯା। ହେ ଆମେ କଲା ହାଣ୍ଡିଆ ହଁ ଜାମାଡ଼ି ଯା ଜାମାଡ଼ି ଯା ଜାମାଡ଼ି ଯା ଯା ଜଟ ଆଉ ନାହିଁ ରେ ବାଟ এটা তো বিরাট বড় ফাটো মোটা তা যায় কি ফাটো আহ ମୁଁ ଦେଖେଇବି ବାଟ আবে କଣ ଭୟ ଲାଗୁଛି হ্যাঁ ନାଇଁ ନାଇଁ ଭୟ ଲାଗୁଛି মূলটা গুজাইছি ও ভাই
এইটা কোন কোন এটা কোন সে জিনটা ভাই না এ সরি আজ্ঞা ମୁଁ ଇଏ ଦିନ কোন তো মুন্ড কাটিবি বে ନାଇଁ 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 ଆଜ୍ଞା ভাই লাগছে রে সাগর ধরলে এটা ଆଉ ଅଛି না যে মাড ফাড হব নাই কোত্রে মারিবি রে মাড নাই বলে টেনশন ଆମ ଭାଇଟା ଏଠିକା ରୋନା ତ ଟିକେ ସଜା ସୁଜି ହେବି ମୋ ବିଦ୍ୟାର ପିଟିବେ ନାହିଁ ତ ବିଦ୍ୟାର ପିଟିବିନି ରେ ବିଦ୍ୟାର ତ ବିଦ୍ୟାର ପିଟିବିନି ମାଡ ନାହିଁ ବଲେ ଭୟ କରିବାର ନାହିଁ ଆମ ଭାଇଟା କାହିଁ କୁଆଡ଼େ କାହିଁ ଗୋଟେ ଅଙ୍କା ଫଙ୍କା ହଉଛି କହିଲୁ ଭଗବାନ ତ ସେ ଭଳିଆ ତିଆରି କରିଛନ୍ତି ମୁଁ କୋଉଠି ଅଙ୍କା ହଁ ହଁ ଠିକ ଜଟା କ'ଣ କହୁଥିଲି କି ଏଇ ଆପଣ ଯାଉ ହଁ ଜଟା ନା ଟିକେ ଅଧିକା ଠେସି ଦେଲେ ହରେ ଦିଗ୍ବିଜୟ କେତେ ଦିନ ଏମିତି ବଞ୍ଚି ରହିଥିବୁ ଆଉ ଲୋକଙ୍କର ହସ ଖୁସି ଫଗୁଣରେ ଭର୍ତ୍ତିବୁ ଦୁଃଖରେ ଶ୍ରାବଣ ମାନୁଛି ମହାରାଜ କ'ଣ ଭୁଲ କରିତେ ତୋର ମାନୁଛି ମୁଁ ଆରେ ମୁଁ ଗୋଟାଏ ପାପି ଆରେ ପାପି ତ ନୁହେଁ ମୁଁ ଗୋଟେ ମହା ପାପି ହେଲେ ସାନ ବାବୁ ମୁଁ କଥା ଦେଉଛି ନିଶ୍ଚୟ ମୋ ପାପର ପ୍ରାୟଶ୍ଚିତ କରିବି ତୁ କ'ଣ ପାପର ବ୍ୟସ୍ତ କରିବୁ ମୋ ପାପର ମୋ ହାତରେ ମରିବୁ ମୋ ପାପର ପ୍ରାୟଶ୍ଚିତ କରି ସାରିଲା ପରେ ମୋତେ ଯାହା ଶାସ୍ତି ଦେବାର ଅଛି ଦେବ ମହାରାଜ ମୋତେ ଥରୁଟିଏ କ୍ଷମା କରିଦେଉଛୁ ଏ ସାଗର ବାବୁ ମୋତେ ଥରୁଟିଏ କ୍ଷମା କରି ତତେ ପୁଣି କ୍ଷମା ତୁ ଯୋଉ ଭୁଲ କରୁଛୁ ସେ ଭୁଲର କୌଣସି କ୍ଷମା ନାହିଁ ମାନୁଛି ମୁଁ ଭୁଲ କରିଛି ହେଲେ ଥରୁଟିଏ କ୍ଷମା କରିବନି ମୋତେ ଛାଡ଼ି ଦିଅନ୍ତୁ ଆଜ୍ଞା ମୁଁ ଏ ସାମୁକା ତୁ କୁଆଡ଼େ ଯିବୁ ଏ ମା ସାମୁକା ଭୁଲ ହେଇଯାଇଛି ଚଣ୍ଡାଳ ତୁ ଯୋଉ ଭୁଲ କ୍ଷମା କରିଦିଅ ଭଗବାନ ବି କ୍ଷମା ଦେବେ ହଁ ସାମୁକା ଆଜ୍ଞା ସେ ମାନୁଛି ଆଜ୍ଞା ମୁଁ କିଛି ଏ ସାନ ବାବୁ କ'ଣ ପାପର ବ୍ୟସ୍ତ ମୁଁ ଆପଣଙ୍କ ଗୋଡ଼ ଧରୁଛି ତୁ ବକଡ଼ ଧରିବୁ ଥରୁଟିଏ ଆଜ୍ଞା ମୁଁ ତ ଥରୁଟିଏ କ୍ଷମା କରିଦିଅନ୍ତୁ ମୋ ପାପର ପ୍ରାୟଶ୍ଚିତ ମୁଁ ନିଶ୍ଚୟ ତୁ ମୋ ହାତରେ ମରିବୁ ଏ ସାନ ବାବୁ ମୁଁ ଆପଣଙ୍କ ଗୋଡ଼ ଧରୁଛି ବଡ଼ ଭାଇ ଭାଇ। ୟାକୁ ପୁଣି ନା ୟାକୁ ପୁଣି କ୍ଷମା ଦେଇଯିବ ୟାକୁ ଭୁତାଡ଼ି କରିଥିଲୁ ବେ ଶଳା ଏ ସେନାପତି ଖତମ ମାର ଦେ ତୁ ଶଳା এক সামক থাকতে করছে সামক থাক করছি এ সি আওয়াজ সামক থাক করছি ছাড়বে ভাই মার দে সামক থাক করছি সামক থাক সামক থাক তুই কোথা মার দে মারি দে ସାମୁକା তোর কিছু করবি ଏ ସାମୁକା ଯଦି ମୋର ନ ହେବ হারিলু ଆହାରି ହେବିନି সামক থাক করছি ଏ ସାମୁକା କେବଳ ମୋର ভাই ভাই থাক করছি থাক ମାରିଦେବି ভাই ସାମୁକାକୁ ମାରିବି ତୁ ମାରିବି ଏ ଜନ୍ମରେ ସିନେ ଆମର ମିଳନ তোর পাগল হয়েছে তো কর ହେଲେ ଆର ଜନ୍ମରେ ଆମର ମହାବିଦ୍ୟାଳୟ ମାରିଦେବେ ଓ ମାରିବେ ସାମୁକାକୁ ମାରିବି ଏ ସାମୁକା ଏ ସାମୁକା তার করছি ସାଙ୍ଗ ହେଇବେ ছাড় করছি ভাই ମାରିଦେବି ମାରିଦେବେ ମାରିଦେବେ ଶଳା ଘର ଭଙ୍ଗା ମଣିଷ ତୋରି କଥାରେ ପଡ଼ି ଆରେ ତୋରି କଥାରେ ପଡ଼ି ଯେଉଁ ରାଜାଙ୍କୁ ମୁଁ ଭଗବାନ ବୋଲି ପୂଜା କରୁଥିଲି ଯାହାର ଅନ୍ନ ଜଳ ଖାଇ ବଢ଼ିଥିଲି ତାଙ୍କର ସେଇ ହସ ଖୁସିର ଫଗୁଣରେ ଭରିଦେଲି ଦୁଃଖର ଶ୍ରାବଣ ଏବେ କେତେ ଜଣଙ୍କ ଏମିତି ଘର ଭାଙ୍ଗିବ ଏବେ କେତେ ଜଣଙ୍କୁ ତୋରି କଥାରେ କହି ଶଳା ଏମିତି ଘର ଭଙ୍ଗା କାମ କରିବୁ ଏବେ ତୋ ପରି ଏମିତି ଘର ଭଙ୍ଗା ମଣିଷ ଯେଉଁଠାରେ ଥାନ୍ତି ସେମାନଙ୍କୁ ଏମିତି ଶାସ୍ତି ଆବଶ୍ୟକ
ଶଳା ଘର ଭଙ୍ଗା ମଣିଷ। মারিদেবি বে মার মার বে। এ কাশী রাজ্যর রাজা তোরি পাই ମୋ ଭଉଣୀଟା ବୋଲା ମୋ ପାଇଁ ତ ଭଉଣୀ ଯିଏ ଯଦି ମୋ ଭଉଣୀର ନୁହଁ ସେ କାହାରି ନୁହଁ। ଏ ଜଟା ବାକି ଆରେ ତୋରି ପାଇଁ ତ ମହାଭାରତ ସୃଷ୍ଟି। ଆଜି ତତେ ମାରିଦେବି ଆଉ ମୋ ଭଉଣୀର ଆତ୍ମାକୁ ଶାନ୍ତି ଦେବି। ମୋତେ ବୋଲି ଆଉ ତତେ ନ ମାରିଲେ ମୋ ଜୀବନ ପାଇଁ ଶାନ୍ତି ହବନି। ମାରିଦେବି ବେ ମାରିଦେବି। ଦିଗ୍ବିଜୟ ତୁମେ କ'ଣ କର ମୋତେ ବଞ୍ଚେଇକୁ ଯାଇ ନିଜେ ବଲି ପଡ଼ିଗଲ। ମୋତେ କ୍ଷମା କରିଦେବେ ମହାରାଜ, ମୋତେ କ୍ଷମା କରିଦେବେ। ଆରେ ଯିଏ ଯେମିତି କର୍ମ କରେ ସେମିତି କର୍ମ ଫଳଟା ପାଏ। ମୁଁ ଯେମିତିଆ କର୍ମ କଲି ମୋ କର୍ମ ଫଳ ମୁଁ ନ ଭୋଗିବି ତ ଭୋଗିବ କିଏ? हे सानो बाबू, हे बाबा सागर, हे बासा बुका, बोते क्षमा कर देव। हाँ बोते क्षमा। বড় ভাই ভাই আমরা কাইকি মারি লড়ান্তর ভাগিদারি না তু হ্যাঁ সেমানে যেମିତି কর্ম করଥିଲେ ঠিক সেମିତି ফল পাইলে ତାଙ୍କ ଭିତରେ ହଡ଼ାକଟା ହେଇ ସେମାନେ ମରିଗଲେ। ହଁ ଭାଇ ଛାଡ଼ ସେ କଥା। ହେଲେ ବଡ଼ ଭାଇ ଭାଇ ଆମ ଜୀବନରେ ସେଇ ହସ ଖୁସିର ଫଗୁଣଟା ସରିବା ପୂର୍ବରୁ ଆସିଯାଇଥିଲା ସେଇ ଅସରନ୍ତ ଜଳିତ ପାଣି ସେ ଦୁଃଖର ଶ୍ରାବଣ। ତାକୁ ଆମେ ଗୋଟାଏ ସ୍ୱପ୍ନ ବୋଲି ଭୁଲିଯିବା ଆଉ ଫେରିଯିବା ଆମେ କାଶୀ ରାଜ୍ୟକୁ। ହଁ ରେ ଭାଇ, କାଶୀ ରାଜ୍ୟକୁ ଫେରି ଯାଇ ମୋ ବନ୍ଧୁ ପୁତ୍ର ସାଗର ଚରଣକୁ କାଶୀ ରାଜ୍ୟର ରାଜ୍ୟ ଅଭିଷେକ କରିବା ଆଉ ମୋ ଝିଅ ଶାମୁକା ହବ ପାଟରାଣୀ। ତାପରେ ତୋ ଭାଉଜ ବେଦମତୀର ଆତ୍ମାର ସଦ୍ଗତି ନିମନ୍ତେ ଚାଲିଯିବି ମୁଁ ତୀର୍ଥ ଭ୍ରମଣାର୍ଥେ। ଆଜ୍ଞା ବଡ଼ ଭାଇ, ଆପଣଙ୍କ ବିଚାରକୁ ସଦନ ମନେ କରୁଛି। ଯେବେ ଚାଲନ୍ତୁ ବଡ଼ ଭାଇ, ସବୁତକ ଏଠି ରଖି ଚାଲିଯିବା ଆମେ କାଶୀ ରାଜ୍ୟକୁ ଆଉ ପୁଣି ଥରେ ଫେରି ପାଇବା ଆମେ ସମସ୍ତେ ସେଇ ଖୁସିର ଫଗୁଣ। বদলায় মোড় ফগুণর গণরে বসে যায় ঝড়। বেড়ে বেড়ে জীবন বদলায় মোড় ফগুণর গণরে বসে যায় ঝড়। অচপনীয় অচপনীয় বজার লুহর চলে বেপার। অচপনীয় বজার লুহর চলে বেপার। দৈব যাহা লগায় বুঝি হুয়েনি আখি কাঁদুছি লুহ সরুনি ভাগ্য মারুছি দেহ মরুনি।
কাঁদুছি লোহ সরণে ভাগ্য মারুছি দেহ মরুনি